ཌོག་ཊར་ཉི་ཟ་ཨང་མོ་གུན་ནེ་ནད་པ་གུན་ལ་ཞག་སྟོང་སྔ་ཏོག་གོ་ཆུ་ཚོད་10་ནེ་ཕི་ཏོག་གོ་ཆུ་ཚོད་4་ཚུགས་པ་གཟིགས་ཤེས་ཨིན་ནོག། ཇུ་ལེ། གནས་ཚུལ་ལུན་དང་པོ་ང་རིག་འཛིན་སྒྲོལ་དཀར་སྔོན་ལ་གནས་ཚུལ་ཁག་ཆེ་གུན། ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པས་ལ་དྭགས་སི་ནང་སྐོར་གཡེང་ལ་ཡར་རྒྱས་སལ་ཅེས་དང་ཉེ་དུ་པེ་ཧལ་གམ་མི་ནང་སྟན་ཅིག་སི་སྤུང་གོ་ལེན་བཞག་སྟེ་ལ་དྭགས་སི་སྐོར་གཡེང་ལ་ཁྱད་ལེབ་མི་བཅུག་ཅེས་ལ་འབྲེལ་ཡོད་ཁག་ཁུར་པ་ཚང་མས་རོགས་འབྲེལ་མཛད་ཅེས་ལ་ཤེད་སལ་ལ་མཛད་དེ་ནོག། གླེ་ནང་དང་ཆོས་ཚོགས་སོ་སོའི་དབུ་སྐྱོང་གུན་ནི་དབུ་ཁྲིད་དེ་ནང་མི་མང་ས་མང་པོ་ཞིག་ཞལ་འཛོམས་སྐྱོད་དེ་པེ་ཧལ་གམ་མི་ནང་སྟན་ཅིག་སི་སྤུང་གོལ་ཆ་ཀ་ནེ་མ་འབེབས་དྲག་པོ་ཅོ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་མ་མད་ཇ་ཕར་ཨ་ཁུན་ནི་གཙོ་གཞུང་གི་བློན་པོ་ཇེ་པི་ནཌ་ཌ་དང་ཐུག་ག་མཛད་དེ་ཀར་གིལ་རྫོང་ངི་ཁམས་བདེ་ལས་ཁག་དང་འབྲེལ་ཏེ་འདོད་དོན་སྣ་ཚོགས་ཤིག་ཅོ་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པས་ལ་དྭགས་སི་ནང་སྐོར་གཡེང་ལ་ཡར་རྒྱས་སལ་ཅེས་སི་ཐོག་ག་འབྲེལ་ཡོད་ཁག་ཁུར་པ་ཚང་མས་རོགས་འབྲེལ་མཐར་སྐྱེལ་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ཨིན་ནོག། ཨིན་ན་དུས་ལ་ཁོང་ངི་ཉེ་དུ་ཡུ་ནའི་ཊེཌ་སི་ཊེ་ཊས་དང་ཡུ་ནའི་ཊེཌ་ཀིང་ཌམ་མི་ཕྱོགས་ནེ་ལ་དྭགས་པ་ཇམ་མུ་ཁ་ཆུལ་ལི་ནང་ལོགས་ག་ཡོད་ཁན་ནི་ཚུལ་ལ་ཊེ་ཝེལ་ཨེཌ་ཝའི་ཟ་རི་སྤེལ་ཁན་པའི་རྒྱབ་འགལ་ལ་ཚིར་ནང་བཞིན་ལ་སེར་ཧྲུལ་ཅེས་སི་སྐོར་ལ་ཤད་ད་མཛད་དེ་ཅིག་ཉེ་དུ་བའི་སྤུང་གོལ་ལེ་བཞག་སྟེ་ལ་དྭགས་སི་ནང་སྐོར་གཡེང་ལ་ཁྱད་ལེབ་བཅུག་མ་དགོས་སོ་མོལ་ཏེ་ཤེད་སལ་ལ་མཛད་དེ་ནོག། པེ་ཧལ་གམ་མི་ནང་ཉེ་དུ་སྟན་ཅིག་སི་སྤུང་གོལ་ཆ་ཁན་པའི་ནང་ཉེས་མེད་མི་མང་ས་མང་པོ་ཞིག་གི་སྲོག་ཆ་ཁན་པའི་ཀ་ཐུགས་ཚེར་སྐྱོ་མོ་མངོན་བཅུག་ཨིན་ཅིག། ཨི་སྟན་ཅིག་སི་སྤུང་གོལ་ལི་ནང་གྲོངས་ཁན་གུན་ནི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་གླེ་ནང་མར་མེ་ཁྲོམ་སྐོར་ཞིག་ཕིང་ང་མཛད་དེ་ཨིན་ནོག། ཨི་དུས་ཆོས་ཚོགས་སོ་སོའི་དབུ་སྐྱོང་གུན་དང་ཚོགས་པ་སོ་སོའི་ཁྲི་པ་དང་མི་མང་ཚང་མ་ཞིག་ཞལ་འཛོམས་སྐྱོད་དེ་ཨི་ཙོགས་སི་སྤུང་གོལ་ཆ་ཁན་པའི་མ་འབེབས་དྲག་པོ་ཅོ་མཛད་དེ་ནོག། ལ་དྭགས་དགོན་སྤྱིའི་ལྷན་ཚོགས་སི་ཁྲི་པ་རྒན་ཚེ་རིང་དབང་འདུས་གཙོས་པའི་ལྷན་ཚོགས་སི་འཐུས་མི་ཚང་མའི་ཕྱོགས་ནེ་པེ་ཧལ་གམ་མི་ནང་སྟན་ཅིག་སི་སྤུང་གོལ་ཆ་ཁན་པའི་ཀ་ཐུགས་ཚེར་སྐྱོ་མོ་དང་མ་འབེབས་དྲག་པོ་མཛད་དེ་ཅིག། སྟིང་བཞིན་ཨི་ཙོགས་སི་གནས་སྐབས་ངན་པ་འབྱུང་མི་བཅུག་ཅེས་ལ་གཙོ་གཞུང་ངི་ཕྱོགས་ནེ་སྲུང་སྐྱོབ་བརྟན་པོ་བློ་ཁེལ་ཐུབ་པ་མཛད་ཅེས་སི་འདོད་དོན་མཛད་དེ་ནོག། པེ་ཧལ་གམ་མི་ནང་སྟན་ཅིག་སི་སྤུང་གོལ་སོང་སྟེ་སྟིང་ནེ་རྒྱ་གར་གཞུང་ངི་ཕྱོགས་ནེ་པ་ཀི་སི་ཐན་དང་མཉམ་པོ་འབྲེལ་ལུགས་སི་ཐོག་ག་ཐག་བཅད་སྣ་ཚོགས་ཤིག་ལེན་ཅིག་དང་ཨིན་ནོག། གཞུང་ངི་ཕྱོགས་ནེ་པ་ཀི་སི་ཐན་དང་མཉམ་པོ་ཨིན་ཌས་ཝ་ཊར་ཊི་རི་ཊི་ཞུན་དང་ཆ་དོན་མཛད་དེ་ཡོད་ཁན་བོ་འཐེན་ཅེས་སི་ཐག་བཅད་ལེན་ཏེ་ནོག། पूरे होते रहेंगे। इंडस कमीशन की मीटिंग होती है, जो ट्रीटी में प्रावधान है, उसकी शायद इस टाइम के बीच में वो ना हो। और इसके अलावा जो डाटा शेयरिंग है, हम लोग उसमें काफ़ी सारा डाटा शेयर करते हैं, जिसका ज़्यादा फ़ायदा तो पाकिस्तान को ही होता है इन सब चीज़ों के लिए। तो वो अब डाटा शेयरिंग, क्योंकि कैप्टिव अबेयंस है, तो उसकी ज़रूरत अगर चाहें तो वो हम शायद उसको परसू ना करें या ना दें। और इसके अलावा फ्लड मैनेजमेंट हमारा बहुत बड़ा कंसर्न है। और फ्लड मैनेजमेंट के रिलेटेड जो भी प्रोविजंस ट्रीटी के अंदर हैं, उसको बड़े डिफरेंट ढंग से पाकिस्तान कई बार इंटरप्रेट करता है और हमें थोड़ी उसमें तकलीफ़ रहती है कि फ्लड मैनेजमेंट की स्कीम्स को हम किस तरह से अच्छा और इफ़ेक्टिव बना पाएँ। तो अब हम झेलम में, हम चाहें तो झेलम हमारा कंसर्न रहता है फ्लड के लिए। बहुत तेज़ पानी आता है, शॉर्ट वैली में है, तो उसमें हम लोग कुछ इफ़ेक्टिव स्कीम्स ऐसी बना सकते हैं। जैसे मैंने सेडिमेंट फ्लशिंग की बात की, इसके अलावा स्टोरेजेस पे भी हम लोग काम कर सकते हैं। प्रोजेक्ट के features, latest technology जो भी हमारी है, हम उनको आगे परसू कर सकते हैं। तो ये सब चीज़ें जो हैं कैप्टिव अबेयंस में, भारत सोच सकता है। तो इसका कुछ प्रभाव कैप्टन अबेंस का उनके ऊपर जरूर पड़ेगा। तो ये थे खुशविंदर वोहरा जी, जिनका कहना था कि निश्चित तौर पर ये जो बड़ा कदम भारत सरकार के द्वारा उठाया गया है, इसका निश्चित तौर पर एक प्रभाव जो है वो पाकिस्तान पर पड़ेगा ही, लेकिन साथ ही साथ जो अपनी आवश्यकताओं की पूर्ति के लिए भारत जो प्रोजेक्ट्स लगाना चाह रहा था, जो प्रोजेक्ट्स पे वो काम कर रहा था, निश्चित तौर पर उस पे वो काम कर पाएगा। ཉེ་ཐུབ་པའི་སྤུང་རྒོལ་ལི་སྟིང་ནེ་པན་ཇབ་བི་སཱད་ཀི་ཧུ་སེ་ནི་ཝ་ལ་དང་ཨ་ཊ་རི་ས་མཚམས་ཀུན་ནི་ཀ་མཛད་སྒོ་མཛད་ཅེས་སི་ནང་འགྱུར་བ་ཁྱོངས་ཏེ་ནོག། ཕྱོགས་གཞན་ཞིག་ནེ་དམག་མིའི་དཔོན་པོ་ཆེན་མོ་ཇེན་རལ་ཨུ་པེན་དྲ་དི་ཝེ་དི་ཇམ་མུ་ཁ་ཆུ་ལི་ནང་སྲུང་སྐྱོབ་བི་གནས་ལུགས་ཀུན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་ཐོ་རེ་སི་རི་ན་གར་རི་གཟིགས་སྐོར་མཛད་ཅེས་ཨིན་ནོག། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤྲའི་དབུ་བཞུགས་སི་ནང་ནགས་ཚོགས་ལས་ཁུངས་སི་སི་ཊེཊ་བོརྜ་ཌི་ཚོགས་ཐེངས་11པ་ཚོགས་ས་མཛད་དེ་ཨིན་ནོག། ཡང་ལ་དྭགས་སི་རིའི་སེམས་ཅན་སོ་སོའི་ཀ་གྲོས་བསྡུར་མཛད་དེ་ནོག། ཚོགས་པའི་འགོ་འཛུགས་ཀ་འཐུས་མི་ཀུན་ནི་པེལ་གམ་མི་ནང་བསྟན་བཤིག་སི་སྤུང་རྒོལ་ལི་ནང་གྲོངས་མཁན་ཀུན་ལ་དད་གུས་ཞུ་བ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཌོག་ཊར་མ་ཧ་མད་ཇ་ཕར་ཨ་ཁུན་རྒྱལ་ས་ནིའུ་ལྡི་ལི་ནང་སྲིད་གཞུང་ངི་ནང་ཚང་ཕན་བདེ་བློན་པོ་ཇེ་པི་ནཌ་ཌ་དང་ཐུག་ག་མཛད་དེ་ཀར་གིལ་རྫོང་ངི་ཌིས་ཊྲིག་ཧོས་པི་ཊལ་ལི་ཚད་སྤར་ཅེས་ཁམས་བདེ་ལས་ཁུངས་སི་ནང་ཌོག་ཊར་དང་ལས་བྱེད་པ་ཀུན་ནི་གོ་གནས་སྟོང་པ་ཡོད་མཁན་ཀུན་སྐང་ཅེས། ཀར་གིལ་ལི་ནང་མི་ནི་ཨེམས་དང་ནར་སིང་ཀོ་ལེཇ་ཕེ་ཅེས་ཐད་དེ་སྐལ་ལས་འདོད་དོན་སྣ་ཚོགས་ཤིག་ཞུ་བ་མཛད་དེ་ནོག། ཡང་སྲིད་གཞུང་ངི་བློན་པོའི་སྡེ་དཔོན་ནི་ཞུ་བ་མཛད་མཁན་ནི་སྐལ་ལས་ཀུན་མགྱོགས་པ་སེལ་ཅེས་སི་བློ་སྐྱེད་སལ་ལ་མཛད་དེ་ནོག། ལ་དྭགས་སི་ཡུལ་ཁག་མང་ཆེ་བའི་ནང་ཉེ་ཐུབ་པའི་ཁ་ཚན་དང་དྲག་ཆར་རེ་བཞག་སྟེ་གནོད་སྐྱོན་སླེབས་མཁན་ནི་གཟིགས་རྟོག་ཚད་ལེན་ཅེས་ལ་དབུས་གཞུང་མངའ་སྡེའི་དྲུང་ཡིག་ཆེན་མོ་ཌོག་ཊར་པ་ཝན་ཀོ་ཏ་ཝལ་ལི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ཨིན་ནོག། ཚོགས་པའི་རིང་ལ་ལས་ཁུངས་སོ་སོའི་དཔོན་པོ་ཀུན་ནི་ཉེ་ཐུབ་པའི་ཁ་ཚན་དང་དྲག་ཆར་རེ་བཞག་སྟེ་ལ་དྭགས་སི་ཡུལ་ཁག་སོ་སོའི་ནང་རྒྱ་ལམ་ཁང་པ་ཟིང་ཡུ་ར་སྟོན་ཐོག་དང་ཤིང་ཏོག་ཀུན་ལ་གནོད་སྐྱོན་སླེབས་མཁན་ཀུན་ཚོགས་པ་ཤར་ར་མཛད་དེ་ནོག། ཨི་ཏུས་ཌོག་ཊར་པ་ཝན་ཀོ་ཏ་ཝལ་ལིས་ཞག་མ་10འི་ནང་ལོགས་ཀ་གནོད་སྐྱོན་སླེབས་མཁན་ཀུན་ནི་ཐོ་ཆ་ཚང་བཅོས་ཏེ་ཐུས་ཁང་ཀུན་ཐུས་སི་ཀ་ཐོབ་བཅུག་ཅེས་ལ་འབྲེལ་ཡོད་དཔོན་པོ་ཀུན་ལ་བསླབ་བྱ་སལ་ལ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལམ་སྟོན་ནང་བཞིན་ཁལ་སེ་ཨེས་ཌི་ཨེམ་མ་ཧ་མད་ཤ་རིབ་བི་དབུ་བཞུགས་སི་ནང་ལས་ཁུངས་སོ་སོའི་དཔོན་པོ་ཀུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ། སྒྲུབ་བརྒྱུད་བསྟན་པའི་མངའ་བདག་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་གཤམ་ཡུལ་ལྗོངས་སི་སྒམ་ཡུལ་སོ་སོ་འ་སྐྱོད་ཅེས་དང་འབྲེལ་ཏེ་གྲ་སྒྲིག་ཀུན་ནི་སྐོར་ལ་བསྐྱར་ཞིབ་མཛད་དེ་ཨིན་ནོག། ཚོགས་པའི་ནང་འཐུས་མི་ཀུན་ནི་སྐྱབས་མགོན་རིན་པོ་ཆེ་མཆོག་ཕེབས་ས་མཛད་ཅེས་ཨིན་མཁན་སྒམ་ཡུལ་ཚང་མའི་ནང་མཐུད་ལམ་གློག་འོད་འཐུང་ཆུ་མོ་ཊོར་འཁོར་ལོ་བོར་ས་དང་དད་ལྡན་མི་མང་ཀུན་ནི་ཕི་ཡ་ཁམས་བདེ་ཞབས་ཏོག་ཀུན་ཐུས་སི་ཀ་མཛད་ཅེས་སི་ཐག་བཅད་ཀུན་ལེན་ན་མཛད་དེ་ཨིན་ནོག། གཟུགས་གཞིའི་ཐོག་ནེ་སྐལ་ལས་ཡོད་མཁན་ཀུན་ལ་ཚེ་ཕིད་དེ་ཡོང་སྒོ་སྤེལ་ཅེས་སི་དམིགས་གཞི་དང་མཉམ་པོ་པ་གིར་ཨར་སོ་ན་སི་ཀ་དེ་རིང་ནེ་ཕར་ལ་ཞག་མ་ལྔའི་ཤུ་གུ་ཅོ་ཅེས་སི་སྐོར་ལ་ལས་གྲྭ་ཞིག་གྲ་སྒྲིག་མཛད་དེ་འཇིག་དང་ཨིན་ནོག། འི་ཏུས་ལ་དྭགས་དབུས་གཞུང་མངའ་སྡེ་སྤྱིའི་ཕན་བདེ་ལས་ཁག་གི་ངེས་སྟོན་པ་བཀྲ་ཤིས་སྒྲོལ་མ་དང་པ་གིར་ཁྲི་པ་ཚེ་དབང་རྡོ་རྗེ་ཀུན་བཞུགས་ཏེ་ཡོད་པིན་ཞུ་རུག། འི་ལས་གྲྭ་བོ་ODR སོ་སའི་ཊི་ཁྲི་པ་ཨར་བིན་བུད་ཀུ་མར་རི་ལམ་སྟོན་ནི་ནང་མཛད་དེ་འཇིག་དང་ཨིན་ནོག། དེ་རིང་ཡུལ་གང་པོའི་ནང་པན་ཅ་ཡ་ཏི་རཱཇ་དི་ཝ་སི་ཡང་ན་མངའ་སྡེའི་གཞུང་ཁྲིམས་སི་ཞག་ག་རྩི་འཇིག་སྟངས་ཨིན་ནོག། སྲིད་བློན་ན་རེན་དར་མོ་དི་བི་ཧར་རི་མ་དུ་བ་ནི་ནང་ང་དེ་རིང་ངི་འི་མཛད་སྒོའི་སྒྲིག་རིམ་མི་ནང་ང་ཐུགས་ས་མཛད་དེ་ཨིན་ནོག། पंचायतों को सशक्त करने के लिए एक के बाद एक कदम उठाए गए। टेक्नोलॉजी के माध्यम से भी पंचायतों को मजबूत किया गया। बीते दशक में 2 लाख से ज्यादा ग्राम पंचायतों को इंटरनेट से जोड़ा गया है। 5.5 लाख से ज्यादा common service centres गांवों में बने। पंचायतों के डिजिटल होने से एक और फायदा हुआ है। जीवन मृत्यु प्रमाण पत्र, भूमि धारण प्रमाण पत्र, ऐसे कई दस्तावेज आसानी से प्राप्त कर सकते हैं। आजादी के अनेक दशकों बाद जहां देश को संसद की नई इमारत मिली, वहीं देश में 30,000 नए पंचायत भवन भी बनाए गए। पंचायतों को पर्याप्त फंड मिले, ये भी सरकार की प्राथमिकता रही है। ཏེ་ན་ཙོགས་ལ་གླེ་རྫོང་ངི་ནང་དེ་རིང་མངའ་སྡེའི་གཞུང་ཁྲིམས་སི་ཞག་རྩི་ཡ་མཛད་དེ་ནོག། འི་ཏུས་ལ་དྭགས་རང་སྐྱོང་ཚོགས་པའི་ནང་ནོ་མི་ནེ་ཊེཌ་སྤྱི་འཐུས་ཕུན་ཚོགས་ནོར་བུ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། འི་ཏུས་གླེ་ACD AG ཟུར་སྒར་རྫོང་ངི་མངའ་སྡེའི་གཞུང་ཁྲིམས་སི་དཔོན་པོ་དང་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་ནིས་དེ་རིང་ངི་ཞག་གི་དམིགས་གཞི་དང་སྤྱི་ཚོགས་སི་མི་མང་ས་ཚང་མའི་རོགས་འབྲེལ་དང་མཉམ་པོ་ཡར་རྒྱས་ཁྱོང་ཅེས་ཁག་ཅན་ཨིན་ཁན་ནི་སྐོར་ལ་ཤད་ད་མཛད་དེ་ནོག། Jafaria Academy of Modern Education ཀར་གིལ་ལི་ཕྱོགས་ནེ་ཀར་གིལ་ལི་ནང་ཨི་སི་ལ་མི་ཨི་མཱམ་དྲུག་པ་ཨི་མཱམ་ཇ་ཕར་སི་དིག་ཨ་ལེ་ས་ལམ་མི་གྲོངས་ཞག་རྩི་ཡ་མཛད་དེ་ཨིན་ནོག། འི་སྒྲིག་རིམ་པོ་ཆ་ནི་གུན་ཨལ་མེ་དི་པབ་ལིག་སྐུལ་ JMPS གོང་མ་ཀར་གིལ་དང་སཝབ་སེ་ཀེན་ཌ་རི་སྐུལ་བ་རུ་ཚང་ཀའི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། གླེ་ཌའེཊ་སློབ་སྤྱིའི་ཕྱོགས་ནེ་འབྱོར་ཁན་གསར་སྤེལ་ལི་གི་ཞིག་ནང་བཞིན་ཕྱི་ལོ་2023མི་ལོའི་བི་ཨེཌ་ཕི་ཡ་ཨེན་རོལ་མེནཊ་མཛད་དེ་ཡོད་ཁན་དང་ཉེ་དུ་བི་ཨེཌ་ཕརསྚ་དང་བི་ཨེཌ་སེ་ཀེནཌ་སེ་མི་སི་ཊར་རི་རྒྱུགས་སི་ནང་ང་བིང་ཁན་པའི་ནང་ང་གྲངས་པོ་ལུས་ཁན་སློབ་ཕྲུག་གུན་ནི་ཕི་ཡ་བི་ཨེཌ་ཐརཌ་དང་བི་ཨེཌ་ཕོརཐ་སེ་མི་སི་ཊར་རི་ཕི་ཡ་ཨེཌ་མི་ཤན་ལེན་ཅེས་སི་ཕི་ཡ་སྟིང་མཇུག་གི་ཚེས་གྲངས་ཨེ་པི་རིལ་ཏེ་ཚེས་30བོར་ཏེ་ཡོད་ནོག། ཡང་འི་སྟིང་ནེ་ཨེཌ་མི་ཤན་ནི་ཕི་ཡ་ཞག་འགྱངས་བཏང་ཅེས་མ་ནོག་ཞུ་རུག། ཏེ་ཕི་ཡ་རེ་ལྟོས་པ་གུན་ནི་སྙན་ཞུ་ཕུལ་ཅེས་ལ་ཨོན་ལའིན་ནི་ཚིར་ཀ་གུན་ཏུས་སི་ཀ་མཛད་དགོས་ཤེས་ཨིན་ནོག། ཞིབ་གསལ་ངེ་ཞ་རང་ཨིན་ན་ལས་ཁུངས་ནེ་ཐུགས་རྒྱུས་མཛད། སྲིད་བློན་ན་རེན་དར་མོ་དིས་ཤད་ད་མཛད་ཁན་ནང་བཞིན་སི་ཊིལ་ཨིན་ཌས་ཊྲི་བོ་ཡུལ་ལི་རྒྱུ་ནོར་དཔལ་འབྱོར་རི་ཡར་རྒྱས་སི་ཕི་ཡ་ཁག་རྩ་ཅན་ཞིག་ཨིན་ནོག། ཡང་རྒྱ་གར་འཛམ་གླིང་གང་པོའི་ནང་སི་ཊིལ་ཡང་ན་ལྕགས་སི་ཐོན་སྐྱེད་མཛད་ཁན་ནི་རྒྱལ་ཁབ་ཆེ་ཤོས་གཉིས་པ་གྱུར་ཏེ་ནོག་མོལ་ལ་མཛད་དེ་ནོག། अपने भविष्य को लेकर नए भरोसे से भरी हुई है, क्योंकि आज देश के पास पीएम गति शक्ति national master plan जैसा आधार है। पीएम गति शक्ति के जरिए अलग-अलग यूटिलिटी सर्विस को, लॉजिस्टिक मोड्स को इंटीग्रेट किया जा रहा है। སྟིང་མཇུག་པའི་གནས་ཚུལ་ཁག་ཆ་གུན་ནི་ཡང་ལན་ཅིག་སན་ན་མཛད། ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པས་ལ་དྭགས་སི་ནང་སྐོར་གཡེང་ལ་ཡར་རྒྱས་སལ་ཅེས་དང་ཉེ་དུ་པེལ་གམ་མི་ནང་བསྟན་བཤིག་སི་དཔུང་རྒོལ་ལས་བཞག་སྟེ་ལ་དྭགས་སི་སྐོར་གཡེང་ལ་ཁྱད་ལེབ་མི་བཅུག་ཅེས་ལ་འབྲེལ་ཡོད་ཁག་ཁུར་པ་ཚང་མས་རོགས་འབྲེལ་མཛད་ཅེས་ལ་ཤེད་སལ་ལ་མཛད་དེ་ནོག། གླེ་ནང་དང་ཆོས་ཚོགས་སོ་སོའི་དབུ་སྐྱོང་གུན་ནི་དབུ་ཁྲིད་དེ་ནང་མི་མང་ས་མང་པོ་ཞིག་ཞལ་འཛོམས་སྐྱོད་དེ་པེལ་གམ་མི་ནང་བསྟན་བཤིག་སི་དཔུང་རྒོལ་ཆ་ཀ་ནེ་མ་འབེབས་དྲག་པོ་བཅོ་མཛད་དེ་ནོག། ཡང་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་མ་མ་ཇ་ཕར་ཨ་ཁུན་ནིས་སྲིད་གཞུང་བློན་པོ་ཇེ་པི་ནཌ་ཌ་དང་མཉམ་པོ་ཐུག་ག་མཛད་དེ་ཀར་གིལ་རྫོང་ངི་ཁམས་བདེ་ལས་ཁག་དང་འབྲེལ་ཏེ་འདོད་དོན་སྣ་ཚོགས་ཤིག་བཅོ་མཛད་དེ་ནོག། ཨིན་ནའོ་དང་མཉམ་པོ་དེ་རིང་གནས་ཚུལ་དོན་ང་དགོངས་པ་སལ་ལ་མཛད། ཇུ་ལེ།